କିଏ ଦୋସ୍ତ ତୋର? ମାମା ପାପା ଉମା। ତାହେଲେ ମୁଁ ଭେଣ୍ଡି ବନେଇଥିଲି, ଦେ ମୋ ଭେଣ୍ଡି ତୁ ଦେ ଏବେ। ତୁ କାହିଁ ଖାଇଲୁ ଭେଣ୍ଡି? ମୁଁ ବନେଇଥିଲି, ଦେ ତୁ ମୋ ଭେଣ୍ଡି ଦେ। ବ୍ୟାଙ୍କ ରଖିନୁ? ତୁ ରଖୁନୁ, ମୁଁ କାହିଁ ରଖିବି? ତୋ କାମ ହେଟା। ବ୍ୟାଙ୍କ ରଖିଦବ। କୁଡିଆ ମାନେ ମୁଁ ସେ ଘରୁ ଆସିକି ଏଇଠୁ ଏ ଘର ରଖିବି, ତମେ ଦି ଜଣ ରଖି ପାରିବନି। ଓ ତୁ ଶୁଣୁ, ଉମାଦ ତାହେଲେ ଉମାଦ କହ, ମୁଁ ତାକୁ ଭାତ ବାଡ଼ି ଦେଇଥିଲି, ଆଉ ତତେ ଭାତ ବାଡ଼ି ଦେଇଥିଲି, ତୋ ପାଇଁ ଭଜା ଭାଜିଥିଲି, ତୁ ଦେ ରିଟର୍ନ କର ଏବେ। ଓକେ ତୁ ଦେ ରିଟର୍ନ କର, ବାନ୍ତି କର, ତୁ ମାନେ ବାନ୍ତି କର। ତୁ କା ସାଙ୍ଗ ମୋ ସାଙ୍ଗ କହ। ଉମାଦ ତୁ କା ସାଙ୍ଗ କହ, ତୁ କା ସାଙ୍ଗ କହ। ତା ସାଙ୍ଗ ମୁଁ ଭାତ ବାଡ଼ି ଦେଇଥିଲି, ବାନ୍ତି କର, ବାନ୍ତି କର, ବାନ୍ତି କର। ଉମାଦ ଏଇ ଗାଡିରେ ବୁଲେଇବାକୁ ଦେଇଥିଲି, ତେଲ ପଇସା ଦେ। କାହାକୁ? ତତେ ତୁ କାଇଁ ତେଲ ପଇସା ଦେବି? ତୁ କଣ ମତେ କରିଥିଲୁ କି? ଚାରି ଭାଗ ହେଲା ପରେ ଭାଗଟା ମୋ ଭାଗ ମୁଁ ଦେବି। ଚାରି ଭାଗ କେତେ ଟଙ୍କା ପଇଲା କହ? ତେଲ କେତେ ପଇସା? ଗୋଟେ ଦିନରେ କେମିତି ହେଲା? 12 ଟଙ୍କା ଦେ। ଏଥିରେ ପେ କର। କେତେ ଟଙ୍କା ଦେବି? 12 rupees 12 ଟଙ୍କା। କଣ ପାଇଁ 12 ଟଙ୍କା ଦେବି? ପଇସାରେ 12 ଟଙ୍କା କଣ ପାଇଁ ଦେବି? ଏଉଠୁ ଷ୍ଟେସନ 3 କିଲୋମିଟର ବାଟ। ଆମେ 4 ଜଣ ଯାଇଥିଲୁ ଗୋଟେ ଗାଡିରେ। ହଁ ଗୋଟେ ଗାଡିରେ। ତୋର ମୋର ପ୍ରିୟାଂଶୀର ଗଧିର। ଓକେ 30 ଟଙ୍କା ହେଲେ ଗୋଟା କିଲୋମିଟର କୁ 4 ଟଙ୍କା ପଡୁଛି। 4 3 12 ଟଙ୍କା ହେଲା। 12 ଟଙ୍କା 4 ଭାଗ बटर 3 टका तो देबी। देख स्कैनर लगा तू किंतु देखे मु तो 3 टका बटला तू बांती करिव ना जाइला खाया को देतिली। सुनु तो पई भी भेंडी बनै दिली। 3 टका पठा। तो पई भेंडी आलू भेंडी भात देतिली बनै कि तू बांती करिव ताकि देछि से बांती आगे 3 टका पठा। तू बांती करिव। तू आगे 3 तू हां तो आगे अप्रूव तू आगे हम खाइतला ना आगे तू हम खाइतली आगे मु तो खोइ दिदिन एक्टिंग मारे पूरा अलग लेवल एक्टिंग छ। आगे 3 टका भी कर कि आगे खाइ दे से बांती करू। तू आगे 3 तू ता संग मारे आगे बांती करले पर प्लेट पे करी। तू बांती कर 3 टका दउनी। तू बांती करिव। बांती करिव बे मते तू बांती करिव। तू आगे 3 टका ना तू बांती करिव तो हो कि ना आगे तो को। हां आगे 3 टका से आगे दउनी। ओके कौन रे